ཁམས་བདེ་སྒྲིག་རིམ་གཟིགས་མཁན་ལྷན་རྒྱས་ལ་ཇུ་ལེ། དེ་རིང་ཁམས་བདེ་སྒྲིག་རིམ་མི་ནང་ང་ཞའི་སྐྱོད་ཞུས་ཏེ་ཡོད་ཨ་ཤོ་ཀ་མི་ཤན་ནི་ཏེ་ནེ་ཇེ་ནེ་རལ་སེཀ་ཊ་རི་ཀ་བཀྲ་ཤིས་དངོས་གྲུབ་ལེ་ཀ་བོ་ཏེ་ནེ་ཚང་མའི་སང་ལ་ཀ་ལེ་ཉེ་རང་ངའི་སྒྲིག་རིམ་མི་ནང་སྐྱོད་ཅེས་པོ་ཇུ་ལེ་དགའ་བསུ་ཞུ་ཡིན། ཇུ་ལེ། ཐུགས་རྗེ་ཆེ། སྐྱབས་པོ་ར་ས་ཅེས་ལ། ཇུ་ལེ། ཇུ་ལེ། ཀ་ས་ཀ་ལེ་ཏེ་ནེ་ཉེ་ཞའི་ལོ་དང་ཨ་ཤོ་ཀ་མི་ཤན་ནང་ཏེ་ནེ་ལ་དྭགས་ཨོ་ཊོ་ནོ་མས་ཧིལ་ཌི་ཝེ་ལོབ་མེན་ཊ་ཀའུན་སིལ་ལེ་ཏེ་ནེ་ཟུང་འབྲེལ་ལ་ལ་དྭགས་ཡོངས་སི་མི་མང་ཀུན་ལ་ཏེ་ནེ་ཁམས་བདེ་ཞབས་ཏོག་མ་ཆེན་མོ་ཞིག་སལ་ལེན་ཅིག་བཏང་ཡིན་ནོག། ཏེ་ནེ་ཡང་ད་ལོ་ཡང་ཏེ་ན་ཞབས་ཏོག་པོ་སལ་ཅེས་ཨིན་ནོག་འོང་ལེ་ཀ་ལེ། ཚང་མའི་སང་ལ་ད་ཏེ་ནེ་ནམ་ན་ཕ་ལ་འགོ་འཛུགས་ཆ་ཅེན་ཏེ་བོའི་སྐོར་ལ་ཉེ་རང་ཞིབ་གསལ་ཅིག་མོལ་ལ་མཛད་ན་འོང་ལེ། ཀ་ས་ལེ། ད་ལོ་ང་ཏང་ད་ཌོག་ཊར་ཚང་མ་ཨེམ་སི་ནེ་ཌོག་ཊར་30་ལྷག་ཅིག་སྐྱོད་ཅེས་ཨིན་ཡ་ལེ། ཀ་ས་ཀ་ཚང་མ་ཌི་པཱརޓ་མེནཊ་ཚང་མ་ནེ་སྐྱོད་ཅེས་ཨིན་ལེ། ཏེ་གུན་ཚང་མའི་སང་ཏ་རིག་17་ལ་ལེ། 17་སེབ་ཊེམ་བར་ལ་ཏ་རིག་17་ནི་ཞག་ག་ཚང་མ་སན་ཌེ་ཆ་རུག་པ་ཏེ་ཞག་ག་ཚང་མ་ཨི་རུ་སྐྱོད་ཅེན། ཏེ་ནེ་ཏེ་ཞག་ག་ཨེག་ལ་མེ་ཊའིཛ་ཅོས་ཏེ་བཞུགས་པ། ཏེ་ནེ་ཏ་རིག་18་ནེ་ཕར་ལ་ང་ཏང་SNM་ཧོ་སི་པི་ཊལ་ལ་པུ་ར་OPD་ནང་ཅི་ཚང་མ་སྨན་དཔྱད་ཚང་མ་ཤུ་རུ་ཆ་ཅེས་ནོག་ཡ་ལེ། ཀ་ས་ཇུ། ཀ་ས་ཀ་ལེ། ད་ང་ཏང་བསོད་ནམས་ནོར་བུའི་དྲན་གསོའི་སྨན་ཁང་ཏེ་ནེ་ཨི་ཙམ་ཞིག་ཨེམ་སི་སུ་པར་སྤེ་ཤ་ལིསཊ་གུན་སྐྱོད་དེ་གཟིགས་ཤེས་ཨིན་ནོག་འོང་ལེ། ད་ཏེ་ཞུ་ན་མཉམ་པོ་ཀ་ལེ་ཏེ་ནེ་ང་ཏང་ཚིར་ཀ་བོ་ཀ་ཟུག་ཞིག་མཛད་དེ་ཡོད་ཀ་བེ་ཞེས་ཏེ་བདེན་པ་ཁྱེད་རང་དགོས་འདུན་ཡོད་མཁན་གུན་ལ་ང་ཏང་ཞབས་ཏོག་པོ་ཐོབ་ཨིན་འོང་ལེ། ཀ་ས་ད་ང་ཏང་ཏེ་ན་ཆ་རུག་པ་ལེ། ད་ལོ་ཕ་ལ་འཇིན་ཕ་ལ་ཅོན་ཡོངས་པ་ནེ་ཕ་ལ་ང་ཏང་ཡོ་མེ་ལ་ཞིག་ཙོགས་ཤིག་ཆ་རུག་ཡ་ལེ། ཀ་ས་ཇུ། ཌོག་ཊར་30་ཞིག་ཐལ་ཅིག་ལེབ་བ་ནོག་ལེ། ཏེ་ནེ་པུ་ར་ང་ཏང་ལ་དྭགས་གང་པོའང་ཏེ་བང་པ་ཏ་ནོག་གི་ཨི་ཌོག་ཊར་གུན་སྐྱོད་ད་ནོག། ཨེམ་སི་ནེ་སྐྱོད་ད་ནང་མཉམ་པོ་ཏོ་ཚང་མ་ལ་ད་ཨི་བི་དག་ས་དེ་རིང་ང་ཏང་ཨི་ཀ་ནེ་དུར་དར་ཤན་ནེ་ཐུ་རུ་ཟེར་པ་སང་ཚང་མ་ལ་པ་ཏང་ཆ་ནོག། མི་མང་པོ་ཞིག་སྲུངས་ཏེ་ཡང་བཞུགས་ཏེ་ཡོད་ཀྱག་ཡ་ལེ། སོང་པ་སང་སྐྱོད་མི་མང་པོ་ཞིག་སྐྱོད་ད་ནོག། ད་ཏེ་ནང་ནེ་མ་མང་པོ་ཞིག་ངན་ལ་ཨེམ་སི་ཌོག་ཊར་གུན་ལ་སྟན་ན་མཛད་དེ་ཡོད་ཀྱག་ཡ་ལེ། ཀ་ས་ཇུ། ཀ་གུན་ལ་ཨོ་པ་རེ་ཤན་སོང་སྟེ་ཡོད་ཀྱག། ཕོ་ལོ་ཨབ་ཞུ། ཕོ་ལོ་ཨབ་ཙོགས་ཤིག་ཨོ་ཅའེ་ཧར་ཊ་ཨིན་ཅིག་ཀེན་སར་ཨིན་ཅིག་ད་ཅི་ཨིན་ཅིག་ཅི་ཟུ་མོ་ཞིག་ཨིན་ཅིག་ལེ། ཏེ་ཚང་མ་ཨི་ཀ་སྲུངས་ཏེ་འདུག་སྟེ་ཡོད་ཀྱག་ཡ་ལེ། ད་སྤེ་ར་བོ་ཨིན་ནོག་ལེ། ཨི་ཀ་ཅབ་ཨི་ཟོ་ཅིག་མི་མང་པོ་ཞིག་ལེབ་སོང་། ཌོག་ཊར་མང་པོ་ཞིག་ལེབ་ཆ་ནེ་པོ་མེ་ལེག་ཙོགས་ཤིག་སོང་སྟངས་པ་སང་ད་ང་ཏང་མཐོང་འདུག་པ་ཀི་པད་མི་མ་མང་པོ་ཞིག་ལུས་སང་ལུས་ས་འགྲོ་བསམ་འདུག་ཡ་ལེ། ཀ་ས་ཇུ། ཏེ་བོ་ད་ཨི་ཏེ་བོའི་ཕི་ཡ་ཁོ་རང་SNM་ཧོ་སི་པི་ཊལ་ལི་ཕྱོགས་ནེ་ཁོ་རང་གུན་ནེ་ཡང་ཚིར་ཀ་ཞིག་མཛད་དེ་ཡོད་ཀྱག་ཡ་ལེ། ད་ཀོག་ཤི་ཀ་ཁོང་གུན་ནེ་རེ་ཇིས་ཊྲེ་ཤན་ཅོ་མཛད་དེ་ཨིན། ཏེ་ནེ་ཀ་ཟུག་ཀ་ཟུག་ང་ནེ་ཏེ་གུན་ཡོད་ཀ་ནུ་ཨོལ་རེ་ཌི་ཅོ་ཚར་ཏེ་ཡོད་ཀྱག་ཡ་ལེ། ཏེ་མ་མང་པོ་ཞིག་ཌོག་ཊར་མ་མང་པོ་ཞིག་གི་ང་ཏང་སྤེ་ཤ་ལིསཊ་མང་པོ་ཞིག་གི་ཁོང་ལ་པ་ཏ་ཡོད་པ་ནེ་ཕར་ལ་ང་ནེ་ཕར་ལ་ཁོ་རང་གུན་ནེ་བྲིས་ཏེ་བོར་ར་མཛད་དེ་ནོག་ཡ་ལེ། ཙ་པིག་ནོཊ་ཅོས་ཏེ་བོར་ར་མཛད་དེ་ཡོང་འདུག་གི་ཨི་ཟུག་ཨི་ཟུག་ད་ཟུ་མོ་ཡང་དཀགས་པོ་ཅན་ཅིག་ཡོད་ན་ཐོ་རེ་ཌོག་ཊར་བོ་ལེབ་བ་ན་པོ་ཏེན་ཟེར་ཀམ་ལོ་ཡ་ལེ། ཀ་ས་ཇུ། སོང་པ་སང་ད་ངས་ཡང་ཅིག་ཅིག་ཚང་མ་ལ་ཏེ་ན་ཨེཌ་ཝའིས་པོ་ཏེ་ཞུ་ཨིན། ད་རུང་ཞག་མ་ང་ཏང་དེ་རིང་10་ཞིག 10 12་ཞིག་ཐལ་ཅིག་རག། ཀ་ས་ཇུ། ཏེ་ཏེ་ཚག་པའང་ཙ་པིག་ཞིག་སུ་ཞིག་ཡང་སྙིང་ཟུག་སྐྱོད་དེ་ཡོད་འགྲོ། ང་ཏང་SNM་ཧོ་སི་པི་ཊལ་ལ་སྐྱོད་དེ་རང་རང་སྤེ་ཤ་ལིསཊ་གུན་ལ་སྟན་ན་མཛད་ན་ཏེ་ནེ་ཏེ་བོའི་ཀ་ནེ་པ་ཏ་ཆ་ཅེས་ནོག་གི་ཀ་བོ་ཌོག་ཊར་བོ་སྟན་ན་སྟན་དགོས་ཤེས་ནོག་ཡ་ལེ། ཀ་ས་ཇུ། ཏེ་ནེ་ཡང་ཅིག་ཏེ་བོ་མོལ་རག་པ་ཉེ་རང་ཏེ་ས་ལེ་མི་མ་མང་པོ་ཞིག་ཡོངས་པ་སང་ཚིར་ཀ་བོ་རྒྱལ་ལེགས་མེད་ན་ཟུག་ཆ་ནོག་ཙང་ད་ང་ཏང་ངའི་ཨེགས་པི་རི་ཡེནས་ད་ང་ཀ་ཟུག་མཐོང་ལེ། ཏེ་ན་ཏེ་བོ་མཐོང་འདུག་ལེ་ཁི་ཙམ་ཞིག་ཀ་བོ་དགོས་འདོམས་ཡོད། ཏེ་བོ་རེ་ཕར་ཅེས་སི་ཆ་ནོག་པ་ན་ནིང་3000་4000་ཞིག་ཙོགས་ཤིག་བཞི་ལྔ་ཞིག་ཙོགས་ཤིག་ཙམ་ཞིག་གཟིགས་ཏེ་ཡོད་ནང་ཏེ་ནང་ནེ་102་ཙོགས་ཤིག་རེ་ཕར་ཅོས་ཡ་ལེ། ཀ་ས་ཇུ། སོང་པ་སང་ཏེ་གུན་ཨ་སི་ལི་ཁོ་ཀ་གུན་ཟུ་མོ་ཡོད་ཁན་ཀ་གུན་ལྡི་ལི་ཡ་ཁྱེར་དགོས་ཤེས་ཡོད་ཁན་ཚང་མ་འདུག་ཡ་ལེ། ཏེ་ཏེ་གུན་ཨ་རུ་ལྡི་ལི་ཡ་ལེབ་སྟེ་ན་ནིང་གུན་ལ་ཚང་གུན་ལ་ཡ་ཙམ་ཞིག་འདི་ཡོད་ཁོང་ལེབ་སྟེ་ཡོད་ཏེ་ཚང་མ་ཅོས་ཏེ་ནོག་ཡ་ལེ། ཀ་ས་ཇུ། ཀ་ས་ཀ་ས་ཀ་ལེ། ད་ཁྱེད་དེ་རང་ཏེ་ནེ་ང་ཏང་བདེན་པ་མི་མང་སི་རོགས་པོ་ཉེ་རང་ཙམ་ཞིག་ཁག་ཅན་གཟིགས་འདུག། ཏེ་མ་ན་ང་ཏང་ཟུ་མོ་ཨེམ་སི་ཌོག་ཊར་སུ་པར་སྤེ་ཤ་ལིསཊ་སྐྱོད་ད་ནོག་ཟེར་ར་ན་མཉམ་པོ་སུ་ཚང་མ་ཅང་ཟུ་མོ་མེད་ནང་ཙ་པིག་ཞིག་སྟན་སྟན་པ་ཟེར་ཁན་ནི་བསམ་བློ་ཞིག་ཁུར་ཏེ་ཡོང་འདུག་པ་ཧ་ལ་ལེ། ཀ་ས། ད་ཨི་བོ་ཏེ་ནེ་བདེན་པ་ཁྱེད་དེ་རང་ཕན་ཐོགས་ཤེས་ཅན་ཚང་མ་ཅིག་ཅིག་ད་ཉེ་རང་སྔུན་ལ་ཞུ་ཁན་ནང་བཞིན་ལ་སྔུན་ན་ཡོད་ཁན་ཧ་ལ་ལེ་ཀ་གུན་ལ་སྐལ་ལ་ཞུ་ཏེ་གུན་ནེ་ཏེ་ནེ་ཕོ་ལོ་ཨབ་པོ་མ་ཧྲན་ཏེ་ཁག་ཅན་ཞིག་ཅེས་ཨིན་ནོག། ཏེ་ནང་མཉམ་པོ་ཀ་ས། མཉམ་པོ་སྐལ་ལ་ཞུ་ཏེ་ནེ་ཀ་གུན་ཁྱེད་དེ་རང་ང་ཏང་རང་ཨིན་ནེ་ཀ་ན་ཌོག་ཊར་མཁས་པ་གུན་ནེ་ཏེ་ནེ་ཁོང་ནེ་ཕི་ཡ་ལིསཊ་སལ་ཏེ་ཡོད་དེ་ནོག་ཧ་ལ་ལེ། ཏེ་བོའི་ཀ་ཉེ་རང་ཅི་ཞུ་ཨིན་ཅི་ཞུ་ན་ཏེ་མ་ན་སུ་ཏོ་པོ་སྐྱོད་དེ་བཞུགས་ན་ཏེ་ནེ་བདེན་པ་དགོས་འདོམས་ཡོད་ཁན་གུན་རྒྱབ་པ་ལུས་ཆ་ཅེས་མ་ནོག་ཀ་ཅི་ཞུ་ཨིན་ལེ། ཀ་ས། ད་ངས་ཚང་མ་ལ་ཞུ་བ་ཏེ་ན་བོ་ཨིན་ལེ། ཀི་ཀ་གུན་ཟུ་མོ་ཧྲན་ཏེ་ཡོད་མ་ཧྲན་ཏེ་ཡོད་ཅི་ཏོང་ཞིག་མ་ཟ་རུ་རི་དགོས་ཤེས་ཡོད་འགྲོ། ཀ་བོ་ཨི་ཀ་ང་ཏང་ལེ་ཌིས་ཊྲིག་ཧོས་པི་ཊལ་ཅིག་གི་ནང་ཏེ་བོའི་ཊྲིཊ་མེནཊ་བོ་ཅུང་ཉན་ཅེས་མེད། ཏེ་གུན་སྐྱོད་དགོས་ཤེས་པོ་མ་ཁག་ཅན་ཅིག་ནོག། ཀ་ས་ད་ཇུ། ཅིག་ཅིག་ཟེར་ན་ང་ཙ་པིག་ཟུ་མོ་ཆུང་ཅིག་རག་ཨ་ཟུག་ཞིག་རག་དུག་ཟེར་ཁན་གུན་ཁོ་སྐྱོད་དེ་ཅང་ཁོ་ཏུས་པོ་བུད་ཅེས་མ་ནེ་ཌོག་ཊར་གུན་ནེ་ ཏེ་ནེ་བ་ཀི་ཡང་མང་པོ་ཞིག་ཉེ་རང་མོལ་ལ་ཙོགས་ལ་ཡང་མང་པོ་ཞིག་ཀ་བ་དགོས་དོམ་ཡོད་ཏེ་བོ་ལུས་ཆ་ཅེས་ཨིན་ནོག་ཟེར་ཁན་བོ་ནོག་ཡ་ལེ། སོང་པ་སང་ད་ཚང་མ་ལ་ཐོག་རང་རང་པ་ཏ་ནོག་པ་ཀི་ཟུར་མོ་ཧྲན་ཏེ་ཡོད་ན་སྐྱོད་ཁོ་སྐྱོད་དེ་མ་ན་མ་སྐྱོད། ཀ་ས་ཇུ། ཏེ་ནེ་བ་ཀི་ཨིན་ན་ཟུག་ད་ང་ཨི་ཟུག་ཞིག་རག་པ་ཟུག་ཞིག་རག་པ་བསམ་ན་ནིང་ཏེ་ནེ་དུས་པོ་ཡང་ཚ་ཡང་ཅིག་ཕི་ཡ་ཨ་ཟུག་ཆ་ཅེས་ནོག་ལེ། ཀ་ས་ལོག་ཙོགས་ཆ་ཅེས་ནོག་ལེ། ཀ་ས་ཇུ། ཀ་ས། ད་ཀ་ལེ་ཏེ་ཞུ་ན་ངས་པོ་ད་ང་ཏང་ཉི་མ་དྲུག་བདུན་ནེ་ཏེ་ནེ་ཨི་ཀ་ང་ཏང་ཀེམ་ཅིག་སལ་ལ་མཛད་ཅེས་ཨིན་ནོག་ཧ་ལ་ལེ། ཏེ་ན་སྔུན་ལ་ཞུ་ཁན་ནང་བཞིན་ལ་ཏེ་ནེ་སོ་མ་མ་མང་པོ་ཞིག་ང་ཏང་དངོས་བཏགས་ཆ་ཅེས་ཨིན་ནོག། ད་ཏེ་བོ་ཆ་ན་ངས་པོ་ཏེ་གུན་ནི་ཕི་ཡ་ཏེ་ནེ་བདེན་པ་ཚིར་ཁ་བོ་ཀ་ཟུག་ཞིག་ལུས་ཤེས་ཨིན་ནོག། ཏེ་ནེ་རང་རང་སུ་ཞིག་ག་ཀ་ཟུག་ཟུར་མོ་ཞིག་ཡོད་ནང་ཡང་ང་ཏང་ཏུ་ཏུ་ནང་འབྲེལ་ཏེ་འགྲོ་ཡ་རུས་པ་ནང་འབྲེལ་ཏེ་འགྲོ་ཡ་ཀེན་སར་ན་མི་འདྲ་འདྲ་མི་འདྲ་ཞིག་ཨིན་འགྲོ་འོང་ལེ། ད་ཏེ་གུན་ན་ཏེ་ནེ་ཏེ་གུན་ནི་སྐོར་ལ་ངེ་རང་ཅི་ཞུ་ཨིན། ཏེ་གུན་ནི་ཚིར་ཁ་བོ་ཀ་ཟུག་ཞིག་ལུས་ཤེས་ཨིན་ནོག་འོང་ལེ། ད་ཏེ་བོ་ནོག་པ་ལེ། ད་ཐོ་རེ་ OPD ནང་ཞག་མ་དྲུག་ལྔ་དྲུག་གི་ནང་ཙམ་ཞིག་མི་ཚང་མ་སྐྱོད་ད་ནོག་པ་ལེ། ཀ་ས་ཇུ། སྐྱོད་ད་ན་མཉམ་པོ་ཌོག་ཊར་རེ་གཟིགས་ཏེ་སྟིང་ནེ་ཌོག་ཊར་རེ་ཏེ་བོ་མོལ་ལ་ནོག་ཀི་བ་ཨི་བོ་ང་ཏང་ཨེ་ཧར་ཊི་སར་ཇི་རི་ཅོ་གོས་ཤེས་འདུག། ཨི་བོ་པེས་མེ་ཀར་བཏང་གོས་ཤེས་འདུག། ཡ་ཨི་བོ་ང་ཏང་ཀེན་སར་ཞིག་ཨིན་ན་ཡུ་ལྡི་ལི་ཁྱེར་ཏེ་མ་ནེ་ཨི་ཚང་མ་པུ་ར་ཡང་མན་ཆད་ཐབས་མ་ནེ་མེད་ཀྱག། ཏེ་ཙོགས་ལ་མ་མང་པོ་ཞིག་ཡོད་ཀྱག་པ་ལེ། སོང་པ་སང་ཏེ་བོ་ཅབ་ཁོང་ནེ་ཏེ་བོ་མོལ་ལ་ན་མཉམ་པོ་ཏེ་ཀ་འདི་ཡ་ནོག་ཡ་ལེ། འདིས་ཏེ་ནང་ད་ང་ཞེ་ད་ལོ་གཉིས་ནེ་ཕར་ལ་ངས་ཏེ་བོ་ཅོས་པིན་པ། ང་ལ་ད་ཁོ་འདིས་ཏང་སྤང་སང་སྐྱོད་ཟེར་སྤ་སང་ང་ཏང་ཏེ་བོ་ཟེར་ར་ནོག་པ་ཀྱེན་ཐིག་རག་ངེ་རང་ནམ་སྐྱོད་ཅེས་ཨིན་ནང་ཨ་གར་མགྱོགས་པ་ཌོག་ཊར་རེ་སྐྱོད་མོལ་ཏེ་ན་ཐོ་རེ་རང་སྐྱོད་མ་ན་འུན་ལ་སྐྱོད་ཟེར་ཏེ་ང་ཞེ་ཁོང་ཞུས་ཏང་སྤ་སང་ཁོ་རང་འུན་ལེབ་ཨིན་ཆད་པིན་ཡ་ལེ། ད་ལོ་གཉིས་ཤིག་ནེ་ཕར་ལ་ངས་ཨ་ཀ་ཙམ་ཞིག་ཌོག་ཊར་རེ་རེ་ཕར་ཅོད་ལེ། ཏེ་གུན་ལ་ཏེ་བོ་ཟེར་ར་ཀི་ང་ཞེ་ཨི་ཀ་ངའི་ཀ་ནེ་བུ་མོ་ཞིག་འདུག་སྟེ་ཡོད། ཀ་བོའི་པུ་ར་ཌི་ཊེལ་བོ་ཚང་མ་བྲིས་ཅན། ཉེ་རང་ཌི་ཊེལ་ཟུར་མོའི་ཌི་ཊེལ་བོ་ཚང་མ་བྲིས་ཅན། ཏེ་བོ་ཨི་རུམ་མི་ནང་སྐྱོད་ད་ཟད་ཟེར་ཏེ་འོ་ཏེ་ཚིར་ཁ་ཞིག་ཅོས་ཏེ་ཡོད་ཏེ་ལ། ཏེ་བོ་ཆ་ན་མཉམ་པོ་ཙམ་ཞིག་ཟུར་མོ་མ་ནེ་ཅི་ཟུར་མོ་ཡོད་ཁན་ཅིག་ཨིན་ཅིག་རེ་ཕར་ཅོ་ཨ་ཅོ། ཏེ་བོའི་ལིསྚ་པོ་ངེ་ལ་ཀ་ཅབ་ལེབ་བ་ནོག་ཡ་ལེ། ཏེ་བོ་ཅབ་ལེབ་བ་ན་མཉམ་པོ་ཏེ་ན་མང་པོ་ཞིག་ཁོ་རང་ལེབ་བ་ནོག་ལེ། མ་ལེབ་ན་ང་ཞེ་ཡང་ཕོན་ནམ་བར་བཏང་སྟེ་ཉེ་རང་སྐྱོད་གོས་ཤོད་ན་སྐྱོད་ཟེར་ཏེ་ང་ཞེ་ཡང་ཏེ་བང་ཚིར་ཁ་ཞིག་ཅོ་ཅེས་སེ་དག་ས་ཨ་ཟུག་ཡོད་ཡ་ལེ། ཅོ་ཁོང་ལ་ལོན་ཞུ་ཅེས་སེ་ཚིར་ཁ་ཞིག་ཡོད་ལེ། སོང་པ་སང་ཏེ་བོའི་ནང་ང་ཅང་ཨ་ཟུག་ཞིག་ཆ་ཅེས་མེད། ཏེ་ནེ་ཉེ་རང་ཡང་ཞུ་ཡ་ཙོགས་དག་ས་ངས་ཞུ་ཡ་ཙོགས་ལ། ན་ནིང་ཀོ་སྟོང་བཞི་ལྔ་ཞིག་ཙམ་ཞིག་སྐྱོད་དེ་ཡོད་ནང་མི་ཏེ་ནང་ནེ་102་ཙོགས་ཤིག་རེ་ཕར་ཅོས་ཏེ་ཏེ་བོ་ངའི་ཕིང་ཡོད་ལ་པུ་ར་ལིསྚ་ཡོད་དེ་ནོག་ཡ་ལེ། སོང་པ་ཏེ་ཚང་མ་ལེབ་སྟེ་ཏེ་ན་རང་རང་མན་ཆད་ཅོས་ཏེ་ལོག་སྟེ་ཡང་སྐྱོད་དེ་ནོག་ཡ་ལེ། ཀ་ས་ཇུ། ཀ་ས་ཀ་ལེ། ད་ང་ཏང་དངོས་བཏགས་ད་སྐྱོད་ཐ་ལ་ལེ་ཨིན་ནེ་ཀ་མཁས་པ་གུན་ནི་དུན་ལ་ད་ཏེ་ཞུ་ན་མཉམ་པོ་ཀ་ལེ་ཏེ་ནེ་བདེན་པ་ཡུ་མ་སྐལ་ལ་ཆེན་མོ་རིག་མ་ནེ་སྐྱོད་དང་གོས་ཤེས་མ་ནོག་ཧ་ལ་ལེ། ད་ཏེ་ཞུ་ན་མཉམ་པོ་སྟིང་ཞི་ནེ་ཕོ་ལོ་ཨབ་བི་ཚིར་ཁ་བོ་ཉེ་ཞ་ཏེ་ནེ་ཡང་ལོགས་ཏེ་ཨ་ཀ་སྐྱོད་ད་ན་མཉམ་པོ་མཁས་པ་གུན་ན་ཀ་ལོགས་ཏེ་སྐྱོད་ད་ན་མཉམ་པོ་ཨི་ཀ་ཏེ་ནེ་ཕོ་ལོ་ཨབ་པོ་ཉེ་རང་ཙམ་ཞིག་ཁག་ཅན་གཟིགས་འདུག། ཏེ་མ་ན་བདེན་པ་ཁོང་ལ་ལྡེ་མོ་ཞིག་ཅོས་ཏེ་མ་འཕྲོད་ད་ན་མཉམ་པོ་ཡ་ལུས་སེ་འདུག་ཅེས་སེ་འཇིགས་པ་ཡ་སྣང་མེད་ཅོ་ཅེས་སེ་འཇིགས་པ་ཧ་ལ་ལེ། ཏེ་བོའི་ཀ་ཏེ་ནེ་ཨི་ཀ་སུའི་ཕོ་ལོ་ཨབ་མཛད་ད་ཀ་ཟུག་ཞིག་ག་ཚིར་ཁ་ལྡེ་མོ་ན་མཉམ་པོ་ཨ་ཀ་དམིགས་བསལ་ལེ་ཏེ་ནེ་ང་ཏང་ཟུག་གི་ཨེམས་ལ་ལེབ་བ་རང་རང་མཁས་པ་ནུས་ཙ་འོང་ལེ། ཀ་ས་ཀ་ས། ཏེ་བོ་ད་ཁོ་མ་ཨ་ཟུག་ཞིག་ཏེ་བོའི་ཀ་མ་ཀགས་པའི་ཡོང་མི་རུག་ཡ་ལེ། ཏེ་ཁོ་རང་ངོ་ནེ་ཚ་ན་ནན་ཏེ་ཁོང་ངོ་ནེ་ང་ལ་ཨི་ཀ་ཏེ་ཡང་ཏེ་རུག་ལེ། མང་པོ་ཞིག་པ་ཏ་ཡོད་པ་སང་ཁོང་ཨ་རུ་ཡང་སྐྱོད་ད་ནོག་ཡ་ལེ། ཏེ་ང་ལ་ཕོན་བཏང་ནོག་ཡ་ལེ། ཀ་ས་ཇུ། ཏེ་ནེ་ཏེ་ནང་ནེ་ཡང་ད་མི་མོ་མང་པོ་སྐལ་ལ་ཅན་ཡོད་ཁན་ཅིག་ད་མ་ཉལ་བ་ཅན་ཡོད་ཁན་ཡོད་ན་ཏེ་ནེ་ཁོང་ངོ་ནེ་འདུག་ས་བུག་སེ་ཕི་ཡང་ང་ཏང་ཏ་ལི་ཕི་ཡ་ཏེ་རུག་ཡ་ལེ། ཏེ་བོ་ཏེ་ནང་པོ་ཤོ་ཀ་མི་ཤན་ནི་པྲི་མའི་སིས་ནང་ང་ཏང་འདུག་ས་མ་ནེ་མང་པོ་ཡོད་ཡ་ལེ། ཕེ་སི་ལི་ཊིས་པོ་བེ་སིག་ཨིན་ནོག་བཊ་ཇ་ག་ཕི་ལོག་གུན་ཁུ་ལ་ལྡེ་མོ་བག་ཅན་མ་ལྡེ་མོ་ནོག་ཡ་ལེ། སོང་པ་སང་ཏེ་བོའི་ནང་ཅང་ཨ་ཟུག་ཞིག་མི་རུག་ལེ། ཁོང་ཅབ་ཕོན་བཏང་སྟེ་སྐྱོད་འདུག་ཡ་ལེ། ཀ་ས། ཀ་ས། ད་སྔུན་ནང་གཟིགས་ཏེ་ཁེ་ན་ཏེ་ནེ་དག་ས་མང་ང་མང་ང་ཌོག་ཊར་རི་གྲངས་ཀ་གུན་མང་ང་རྒྱས་སིན་སྐྱོད་འདུག་ཧ་ལ་ལེ། ད་ཏེ་བོ་ཉེ་རང་ཅི་ཞུ་ཨིན། ཏེ་ནེ་བདེན་པ་ང་ཏི་ལ་དྭགས་ལ་སྐལ་ལ་པོ་མང་ང་རིག་མང་ང་རིག་ཀ་ཟུག་ཞིག་རང་མང་ང་ཡོང་འདུག། ཀ་བོའི་ཞེས་ཏེ་ཉེ་ཞ་མང་ང་མང་ང་མང་ང་ཌོག་ཊར་རི་གྲངས་ཀ་བོ་སྤེལ་གོས་ས་འོང་ལེ། ད་ཌོག་ཊར་རི་གྲངས་ཀ་བོ་ད་གོ་མ་གོ་མ་ཨིན་ན་ཌོག་ཊར་བཞི་ལྔ་ཞིག་ནེ་ཤུ་རུ་ཅོས་ཀྱག་ལོ་ ཀ་ས་ཇུ། བཞི་ཙམ་ཞིག་སྔན་ལ་ཡ་ལེ། ཀ་ས་ཇུ། ཏེ་ནེ་ཏེ་ཚང་ནེ་བ་ޅ་ཆེན་ཆེན་ཆེན་ནང་ད་དེ་རིང་32་ཤིག་ཙོགས་ཤིག་ལེབ་ཏེ་ནོག་ཡ་ལེ། ད་ཏེ་བོ་ཏེ་ཕི་ཡ་ལེབ་ཏེ་ནོག་ཅི་ཟེར་ན་ད་ང་ཏང་འོ་ན་ཁོ་ཟུར་མོ་བོ་ནི་ཡོངས་པ་ལེ། ཀ་ས་ཇུ། ད་ཟུར་མོ་ཡོང་ན་པོ་ཟུར་མོ་མ་ནེ་སྣ་མང་པོ་ཞིག་ཨིན་ནོག་ལེ། མ་ནེ་ད་ང་ཏང་མགོའི་ཟུར་མོ་ཡོང་ཁན་ནེ་ཏང་སྐན་ཅིག་རྐང་པ་ཟུར་མོ་ཡོང་ཁན་ནེ་ད་ཁོ་ཧར་ཊ་ཨིན་ཞིག་ཅ་ད་ཀིཌ་ནི་ཨིན་ཞིག་ལེ། མ་ནེ་ད་ཏེ་ནང་ནང་ཀེན་སར་རི་མོ་མང་པོ་ཡོང་ང་ནོག་ཡ་ལེ། སོང་པ་སང་ཏེ་བོའི་ཞེས་ཏེ་ང་ཏང་ཨི་ཟོ་ཅིག་གི་ཌོག་ཊར་ཁྱོང་གོས་ཤེས་པོ་ཏེ་ཟ་རུ་རི་སོང་སྟེ་ནོག་ཡ་ལེ། ཀ་ས། ད་ཨི་བང་ཁྱོང་གོས་ཤེས་རག་ཨི་བང་མ་ཁྱོང་ན་ཨི་བོ་ལུས་ཤེས་རག་ཨི་བོ་མ་ཁྱོང་ན་ཨི་བོ་ལུས་ཤེས་རག་ཟེར་པ་སང་ཟུར་མོ་ནི་ཁོ་ཚང་མ་ཡོད་དེ། ཏེ་ནེ་ད་ཏེ་ཨེ་ཝེར་ནེས་པོ་ང་ཏང་མི་གུན་ལ་ཧང་མང་པོ་གོ་པ་སང་མི་མང་པོ་ཞིག་ཡང་ཨི་ཀ་ལེབ་ཏེ་ནོག་ཡ་ལེ། ད་ལེ་བསོད་ནམས་ནོར་བུའི་དྲན་གསོའི་སྨན་ཁང་གཅིག་པོ་མན་པ་ལ་ཏེ་ནེ་ཀ་ལེ་གུན་ནེ་ད་ལོ་ཡང་ཀ་རུ་ཀ་རུ་སལ་ཅེས་སི་ཉེ་ཞའི་ཐུགས་བསམ་ཡོད་ཡ་འཆར་གཞི་ཡོད་ཏེ་ཀ་ཅི་ཞུ་ཨིན། ད་ལོ་ཏེ་བོ་སོང་པ་ད་ཨི་ཙོགས་ཅིག་ཌོག་ཊར་ཡོད་ཁན་བོའི་བཞག་སྟེ་ཏེ་ནང་ནེ་50% ཙོགས་ཤིག་ཌོག་ཊར་ཅིག་ཌོག་ཊར་15ཞིག་ཙོགས་ཤིག་ད་ལོ་ཞག་མ་གཉིས་སི་ཕི་ཡ་ང་ཞེ་ཉོ་མ་ཁྱེར་ཅེས་སི་འཆར་གཞི་ཞིག་ཡོད་དེ་ཡ་ལེ། ཏེ་ནེ་ང་དག་ས་མ་ནེ་རི་སེན་ཊ་ལི་ཞག་མ་ཙམ་ཞིག་ད་ཞག་མ་15ཞིག་སྔན་ལ་སོང་སྟེ་ང་ཏང་CEC བཀྲ་ཤིས་རྒྱལ་མཚན་སཱབ་ནང་ཐུག་སྟེ་ཁོང་ཏེ་བོ་ཞུས་པིན་གྱི་བའི་ཨི་ཟུག་ཞིག་དང་ཞག་མ་15་ཞག་མ་ཨི་ཟུག་གི་མཇུག་པའི་ཀ་ནེ་ང་ཏང་ཀེམ་པའི་མཇུག་པའི་ཀ་ཞག་མ་གཉིས་སི་ཕི་ཡ་ཉོ་མ་ཙོགས་ཤིག་ཁྱེར་ན་ཌོག་ཊར་15ཞིག་ཙོགས་ཤིག་ཏེ་ནེ་ཏེ་ཀ་ཁོང་ལ་ངས་ཨ་ནེ་ཀ་ཨ་ཟུག་ཧོས་པི་ཊལ་ནང་ད་ཅི་ཡོད་དང་ཏེ་བོའི་ཨིན་ཏི་ཛམ་མི་ཕི་ཡ་ཁོང་ང་ཞུས་པིན། ཏེ་ནེ་ཁོང་ནེ་མོལ་ལ་རག་ཡུ་མ་རྒྱལ་ལ་རག། ཏེ་ནེ་ཏེ་ཚང་མ་ཁོང་ནེ་ཨིན་ཏི་ཛམ་མ་ཀ་ཅོ་ཨིན་མོལ་ལ་རག་ཡ་ལེ། སོང་པ་སང་ད་ཨའི་ཌི་ཡ་བོ་ཏེ་བོ་ཨིན་ལེ། ཏེ་ཀ་ནེ་ཉོ་མ་ཨིན་ན་ཉོ་མ་བོ་ང་ཏང་ཧེཌ་ཀོ་ཊར་ཅིག་སོང་པ་སང་ཏེ་ཀ་PHE ཞིག་ཡོད་ཀྱག་ལེ། པ་རའི་མ་རི་ཧེལ་སེན་ཊར་ཞིག། སོང་པ་སང་ཏེ་ཀ་ང་ཏང་OPD ཅོ་ན་ཏེ་ནེ་ཉོ་མ་ནང་ཏེ་ཉེ་ཐོབ་ཙམ་ཞིག་ཉན་ན་ང་ཏང་ཀོ་ཤིཤ་ཅོས་ཏེ་ཉེ་ཐོབ་གང་བོ་ཚང་མ་ཙམ་ཞིག་ཡོད་ལེ། ཡུལ་ཚང་མ་ནེ་མི་ཀ་ལེབ་ན་ཏེ་ནེ་ཏེ་ནང་ནེ་ང་ཏང་ཏུག་ཤིག་རག་པ་ལ་ཇེ་སེ་ཉེ་རང་ཟེར་ར་ནོག་པོས་པ་ཀ་ཟུག་སྐྱ་ནོག་ཟོབ་སོང་ཏེ་མི་ཚང་མ་ལ་ཀ་གུན་བིལ་ཀུལ་ཁོང་ལྡི་ལི་ཟེར་ན་མ་ནེ་ཅང་ང་ཟུག་ཅོ་མ་ནོག་ཡ་ལེ། ལྡི་ལི་ཆ་མེད་ཟེར་ནོག་པ། ཏེ་གུན་ལ་ཏེ་བོ་ཞུ་ཅེས་ཀྱི་ཉེ་རང་ཟུར་མོ་ཡོད་ན་ཉེ་རང་ལྡི་ལི་ཡང་སྐྱོད་ཉན་ན་ནོག། ཅང་ཀག་སྤེག་མེད་ཀྱག། ང་ཞ་ཀ་ཨ་ཟུག་ཅོ་ཨིན་ཅི་ཚང་མ་གྲ་སྒྲིག་ཅོ་ཨིན་ཅི་ཚང་མ་ཅོ་ཨིན་ཟེར་པ་སང་ཏེ་ཀ་ལེབ་ཅེས་སི་ཏེ་དོན་དག་ཅིག་ཅིག་པོ་ཏེ་བང་ཨིན་ཡ་ལེ། ད་ལྟ་ནོག་པ་ཌོག་ཊར་ཚང་མ་ལེ། ཏེ་ན་སོང་པ་སང་མི་བན་ཅིག་ལེབ་ཅེས་ནོག་ལེ། ཏེ་ནང་ནེ་ཨ་མ་ནེ་མི་ཟླ་10ཙོགས་ཤིག་ཟུར་མོ་ཧྲན་ཏེ་ཡོད་ཁན་ཅིག་ཏེ་ཀ་ལེབ་ན་ལེ། ཏེ་བོ་ང་ཡ་ལྡི་ལི་ཡ་ཁྱེར་ཉན་ན་ཏེ་བོ་མ་མང་པོ་ཅིག་ནོག། མ་མང་པོ་ནོག། མ་མང་པོ་ག་ལེ། ཀ་ས་ཀ་ས་ག་ལེ། ད་ཏེ་བོ་ཞུ་ན་ངས་པོ་ཏེ་ན་ཉོ་མང་ཏེ་ནེ་ཚིར་ཀ་བོ་ཏེ་ན་ལུས་ཤེས་ཨིན་ནོག། ཏེ་ནེ་བདེན་པ་སྔུན་ལ་སྐལ་ལ་ཆེན་མོ་ཡོད་ན་ཏེ་ནེ་ཀ་ཞབས་ཏོག་སང་ལེན་ཉན་ཅེས་རག་འོང་ལེ། ཡ་ཁེ་ཏེ་རང་ཏེ་ནེ་ང་ཏང་དག་ས་ཨི་ཌོག་ཊར་གུན་ནེ་ཏེ་ནེ་ཉོ་མ་ཕྱོགས་ལ་ཏེ་ནེ་ང་ཏང་ཙམ་ཞིག་ཌོག་ཊར་བཞུགས་ཏེ་ཡོད་ཅང་ཏང་ཕྱོགས་ལ་ཏེ་ནེ་ཁོང་གུན་ནེ་ཏེ་ཀ་ཚིར་ཀ་བོ་མཛད་དེ་ཡོད་ད་ཀི་ཚང་མ་ཉོ་མ་ང་ཏང་ ཨིན་ནོག་ཨིན་ནོག་ལེ། ཀ་ས་ཀ་ས་ཀ་ས། ད་ཨི་ཀ་ནེ་ང་ཏང་CMA ཕྱོགས་ནེ་ཨ་ཀ་ཁོང་ནེ་ཨེཌ་ཝའིས་ཤིག་བཀལ་ཏེ་ཡོད་ཀྱག་ཡ་ལེ། ཀི་ཟུག་ཟུག་ཌོག་ཊར་ཡོང་ཅན། ཏེ་ནེ་ཨ་ཀ་ཡོད་ང་ཏང་ཌོག་ཊར་བཞུགས་ཏེ་ཡོད་ཁན་ཚང་མས་ཁོང་ལ་ངོ་སེང་ཙ་པིག་ཏག་པ་ཏ་ཡོང་ང་ནོག་པ་ཅ་ཙམ་ཁོང་པེ་ཤན་ལེབ་པ་སང་ཀ་པེ་ཤན་བོ་གུག་ཤིག་དུག་ཟེར་ཁན་ཅིག་དུག་ཤིག་ཡང་ཁོང་ནེ་ལོན་ས་ལ་ཟ་ད་ནོག། ཏེ་ནེ་ཁོང་ནེ་བ་ཀི་ཁོ་རང་ངོ་ནེ་ཡང་ཀ་ཟུག་ཤིག་སིས་ཊམ་ཅིག་ཏེ་ཐུ་རུ་དུ་ནི་གང་བོ་ཚང་མ་ལ་མི་ཚང་མ་ཟེར་ཏེ་ཏེ་ནེ་ཏེ་ཀ་བོད་ཅེས་ཏེ་ནེ་ཏེ་ཀ་ཡང་ཕེ་སི་ལི་ཊི་སང་ཁོང་ནེ་སྒྲིག་ཅེས་ཡོད་ཟེར་དུག། ཨལ་ཊྲ་སའུན་ཌ་ཟེར་ར་ཙོགས་ཨེགས་རེ་ཟེར་ར་ཙོགས་ཏེ་མང་པོ་ཡོད་ཟེར་དུག་ཡ་ལེ། 2020 ནེ་ཕར་ལ་ང་ཏང་ལ་དྭགས་ཨོ་ཊོ་ནོ་མས་ཧིལ་ཌི་ཝེ་ལོབ་མེན་ཊ་ཀའུན་སིལ་ལི་ཕྱོགས་ཏེ་རོགས་པོ་ཁོང་ནེ་ལོ་གཞུང་ས་ལ་དེ་ཡ་ལེ། ཏེ་བོ་ཏེ་བོ་ང་ཡ་ཨ་ཀ་ཏེ་ཙོང་མི་ཙོང་ཅོ་ཅེས་སེ་མ་ཕན་ཐོགས་ཅོག། ཏེ་བོ་དག་ས་དག་སང་ཁོང་ནེ་ཀོན་ཊི་ནིའུ་སི་ལི་ས་ལ་བཀྲ་ཤིས་རྒྱལ་མཚན་སྐུ་མདུན་ནེ་ལེ། ཏེ་ནེ་ཏེ་བོ་ས་ལ་ནོག། ཏེ་ནེ་ཏེ་ན་ཙོགས་ལ་ཡང་ང་ཏང་ཨི་ཀ་ཙམ་ཞིག་ཨོར་ག་ནའི་ཟེ་ཤན་ཡོད་དེ་སེ་དག་ས་ངི་ཟོ་ར་མེ་ར་ལེ་བཀྲ་ཤིས་དབང་ཕྱུག་ཟོ་མེ་ར་ལེ་སོ་ཤལ་ཨ་ཟུག་ལེ་མེ་ཌི་ཀལ་སོ་ཤལ་སར་བིས་ཨོར་ག་ནའི་ཟེ་ཤན་ཁོང་ཨིན་ནོག་ལེ། ཏེ་ནེ་LIVKV ཐུས་མི་ཅིག་ཡོད་ལེ། ཏེ་ན་ངའང་སིལ་ཏེན་ལེ། ཁོང་ལང་ཅབ་ཟེར་ཐང་ན་ཁོང་ངང་ཅབ་ཡོང་ང་ནོག་ལེ། ཏེ་ནེ་ཏེ་ན་ཙོགས་ལ་ཡང་མ་མང་པོ་ཞིག་དུག་ལེ། ཁོང་ཚང་མའི་ན་ རོགས་སེ་ཀ་ རོགས་སེ་ཅོས་པ་ནང་ཐང་པོ་ནང་པོ་ཧྲུལ་ལ་ནོག། ཏེ་ནེ་ཧྲུལ་ལ་ཉན་ཅེས་ནོག་ལེ། ཐུགས་རྗེ་ཆེ། ཐུགས་རྗེ་ཆེ། ཇུ་ལེ། ཇུ་ལེ།